ଭାଗବତ କିଏ ପ୍ରଥମେ ଶୁଣିଥିଲେ ଓ କାହିଁକି? ଆଗ। ଭାଗବତ ପ୍ରଥମରେ କିଏ ଶୁଣିଥିଲେ ଆରୁ କାହିଁକି ଭାଗବତ 7 ଦିନ ବସାସନ୍? ଭାଗବତକେ ତ 9 ଦିନ କେବେ ନି ବସା। ହଁ ତ। 8 ଦିନ କି 7 ଦିନ ବସାସନ୍। 7 ଦିନ, ମାତ୍ର 7 ଦିନ। 5 ଦିନ ବି ନି ବସାହନ୍। 11 ଦିନ ବି ନି ବସାନ୍। ହେଲେ କାହିଁକି 7 ଦିନ ଲାଗି? ଏ କଥା ଫେର କହେବ। ବଏଲେ ଭାଗବତ ସର୍ବପ୍ରଥମେ କିଏ ଶୁଣିଥିଲେ? ହଁ, ହଁ। ସେ କଥା ବୁଝିକରି କହେବ। ହଏ ଗୋ। ଏ, ଆନେ ଭା। ଏନ୍ତି କଥା ଶୁନଲେ ତ ମକେ ସିରିୟସ୍ ବାଗି ଲାଗି ଯାସି ଗୋ। ତୋକା ସିରିୟସ୍ ହେଲେ ମକେ ତ ଆର୍ କାଁଟା। ଶୁଣ ହେ ସୁଜନ ଦେଇ କରି ମନ ଭାଗବତର ଏ ଗୀତା। ବୁଝାଇ କହିବି ଶୁଣ ହେ ସୁଜନ, ଶୁଣ ହେ ଶ୍ରଦ୍ଧାର ଶ୍ରୋତା। ବୁଝାଇ କହିବି ଭାଗବତ କଥା, ଶୁଣ ହେ ସଜନ ଶ୍ରୋତା। ଏକ ଦିନକରେ ରାଜା ପରୀକ୍ଷିତ ଭ୍ରମଣ କାଳରେ ଜାଣ ଗଲି ବୋଲି କରି ରାସ୍ତା ରୋକିଥିଲା, ଶୁଣ ଆହେ ସାଧୁଜନ। କଲି ନାମ କରେ ରାସ୍ତାକୁ ରୋକିଲା, ଶୁଣ ଆହେ ସାଧୁଜନ। ତ ଦିନେ ପରୀକ୍ଷିତ ରାଜା ଯେତେବେଳେ ଦିଗ୍ଧ ଭ୍ରମଣ କରିବା ପାଇଁ ଅରଣ୍ୟରେ ବୁଲୁଥିଲେ, ହଁ, ହଁ, ହଁ। ତ ସେଇ ସମୟରେ ଇ କଲି ପୁରୁଷ ରାଜାଙ୍କର ପଥ ଓଗାଲିଥିଲା। ହଏ ଗୋ। କିନ୍ ରାଜାଙ୍କର? ପରୀକ୍ଷିତ ରାଜାଙ୍କର। ହଁ, ହଁ। ଇ ବାନୁ ପରୀକ୍ଷିତ ଯାଉଛେ ବୋଲେ ଇ ବାନୁ ମୁଇଁ କଲି ଯାଉଛେ। ହଁ। ହଁ ତ। ତ ଦୁଇ ଜଣଙ୍କର ଗୋଟେ ଜାଗାରେ ଭେଟ ହେଇଗଲା। ଭେଟ ହେଇଗଲା। ହଁ। ତ ପରୀକ୍ଷିତ ରାଜା ତ ଧର୍ମବନ୍ତ ରାଜା ଥିଲେ। ହଁ। ସର୍ବପ୍ରଥମେ ପଚରାଲେ ଯେ ତୁ କିଏ? ହଁ। ମୋର୍ ରାସ୍ତା ରୋକବାର ଲୋକ ତୁଇ କିଏ? ହଁ। ତତେ ଆଜି ନିହାତି ଭାବରେ ତୁଇ ମୃତ୍ୟୁଦଣ୍ଡ ତତେ ଦେବି ବୋଇଲେ। ହଁ, ହଁ। ତୁଇ ବୋଲେ କିଏ ସାମାନ୍ୟ ଲୋକ, ଆଜି ତୋକେ ଠେସବି ଏକା ଠେସବି। ତ ସେଇ ସମୟରେ କଲି କାଣା କହୁଛି? କାଣା କହୁଛି? ଆଗୋ ସତ୍ୟ ତ୍ରେତୟା ଏ ଦ୍ୱାପର ସମାପ୍ତ, ଶୁଣ ଆହେ ପରୀକ୍ଷିତ। ସତ୍ୟ ତ୍ରେତୟା ଏ ଦ୍ୱାପର ଚରିତ୍ର, ଶୁଣ ଆହେ ପରୀକ୍ଷିତ। କଲିଯୁଗରେ ମୁଁ ସ୍ଥାନ ପାଇବି, ଶୁଣ ଆହେ ସାଧୁ ସନ୍ତ। ଏ କଲିଯୁଗରେ ସ୍ଥାନ ମୁଁ ପାଇବି, ଶୁଣ ଆହେ ପରୀକ୍ଷିତ। ନାନିଲ। ତ ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା, ଇହାଦେ କଲିଯୁଗ ଆସବାକେ ହେଇଗଲା। ହଁ, ହଁ। ତ କଲିଯୁଗରେ ମୋର ହିଁ ସ୍ଥାନ ଅଛି ପରୀକ୍ଷିତ ମହାରାଜା। ହଁ। ନିଶ୍ଚିନ୍ତ ଭାବରେ ମତେ କିଛି ସ୍ଥାନ ଦିଅ ବୋଇଲେ। ହଁ। ତ ପରୀକ୍ଷିତ ରାଜା କହିଲେ, ମୁଇଁ ଥିବାର ପର୍ଯ୍ୟନ୍ତ କଲିଯୁଗ ନାଇଁ ଆସିପାରେ ବୋଇଲେ। ମୁଇଁ ଥିବା ପର୍ଯ୍ୟନ୍ତ କଲି ଆସିପାରିବ ନାହିଁ। ନାହିଁ। ତ ପରୀକ୍ଷିତ ମହାରାଜାଙ୍କର ପାଦ ତଲେ କଲି ପଡ଼ିଛି। ହଁ। ଆଉ ବିନତି କରୁଛି, ଯଦି ମତେ ତମେ ଯଦି ସ୍ଥାନ ନାଇଁ ଦିଅ ବୋଲେ ଦୁଇ ତିନିଟା ଜାଗା ହେଲେ ମତେ ଦେଖେଇ ଦିଅ, ସେ ଜାଗାରେ ମୁଇଁ ବାସସ୍ଥାନ କରିବି। ହଏ ପରୀକ୍ଷିତ ମହାରାଜ, ହଁ। ତମେ ଯଦି ମୋକେ କିଛି ବି ରହବା ଲାଗି ଜାଗା ନାଇଁ ଦେବ ବୋଲେ ମୁଇଁ କାହାରି କରିଥିବି? ତମେ ବଡ଼ ଲୋକଟେ ଦେଖ ନ କିଛି ଗୋଟେ। ତ ସେଇ ଧର୍ମବନ୍ତ ରାଜା ପରୀକ୍ଷିତ କହିଲେ ଯେ ଠିକ ଅଛି, ମୁଇଁ ତୋକେ ବାଛି ବାଛି କରି ତିନି ଚାରିଟା ଜାଗା ଦଉଛି, ଚାରିଟା ଜାଗା ଦଉଛେ ବୋଇଲେ। ତ ଯେନ୍ ଜାଗାରେ ମଦ ମାଂସ ଖାଉଥିବେ, ସେ ଜାଗାରେ ତୁଇ ରହବୁ। ହଏ ଗୋ। ଯେନ୍ ଜାଗାରେ ଜୁଆ, ତାସ, ସଟା ଖେଲୁଥିବେ ବୋଇଲେ ଜୁଆ, ସେ ଜାଗାରେ ତୁଇ ରହବୁ। ଠିକ ଅଛି। ତ ଏନ୍ତା କରି ଚାରଟା ଜାଗାରେ ପରୀକ୍ଷିତ ମହାରାଜା ଯେତେବେଳେ ଜାଗା ଦେଇଛନ୍, ହଁ, ହଁ। ତ ସେ କଲି ଟିକେ ଦୁଃଖ ମନା ହେଇଗଲା। ହଏ। ଇ ଚାରଟା ଜାଗାରେ ମୁଇଁ ଆଗରୁ ଅଛେ ପ୍ରଭୁ। ହଁ, ହଁ। ହେଲେ ମତେ ଯଦି ଚାରଟା ଜାଗା ନାଇଁ ଦେଇ ପାର ବୋଇଲେ ଗୁଟେ ଜାଗା ମତେ ସ୍ଥାନ ଦିଅ ବୋଇଲେ। କେନ୍ ଜାଗା? ତ ପରୀକ୍ଷିତ ମହାରାଜା କାଣା ବୋଇଲେ? କାଣା କହିଲେ? ଯେନ୍ ଜାଗାରେ ସୁନା ଥିବା, ହଁ। ସେ ଜାଗାରେ ତୋର ବାସସ୍ଥାନ ହେବା ବୋଇଲେ। ହଏ। ତ ପରୀକ୍ଷିତ ମହାରାଜା ଯେତେବେଳେ କଲିକୁ କହୁଛନ୍, ହଁ। ତ ପରୀକ୍ଷିତ ମହାରାଜା ତ ରାଜା ଲୋକ ତ, ସେମାନେ ସୁବର୍ଣ୍ଣର ମୁକୁଟ ପିନ୍ଧିଥିଲେ। ହଏ ଗୋ। ତ ସେଇ କଲି ଯେତେବେଳେ ସୁନାକେ ଜାଗା ମାଗଲା, ହଁ, ହଁ। ତ ସେଇ କଲିଯୁଗ କେନ୍ ଆଡ଼ିକେ ଗଲା? କେନ୍ ଆଡ଼େ? ଆଗୋ ପରୀକ୍ଷିତଙ୍କର ସୁବର୍ଣ୍ଣ ମୁକୁଟେ ଯାଇ ଦେଖ ବାସ କଲା। ପରୀକ୍ଷିତ ରାଜା ମତି ଭ୍ରମ ଦେଖ ହେଲା ହେ ସୁଜନେ ଭଲା। ନାନୀଲ। ତ ଯେତେବେଲେ କଲିକୁ କହିଲେ ପରୀକ୍ଷିତ ଯେ ସୁବର୍ଣ୍ଣରେ ଗୁଟେ ଜାଗା ବାଛି ନେଇ, ହଁ, ହଁ। ତ ପରୀକ୍ଷିତ ମହାରାଜା ଯେନ୍ ସୁବର୍ଣ୍ଣର ମୁକୁଟ ପିନ୍ଧିଥିଲେ, ସେ କଲିଟା ସୁବର୍ଣ୍ଣର ମୁକୁଟରେ ଯାଇକରି, ଠିକ ଅଛି, ଆଗ ଶାସ୍ତ୍ର କଥା ସରିଯାଉ ହେଲା। ନାନୀଲ, ତ ସେଇ ସମୟରେ ଯେତେବେଲେ ପରୀକ୍ଷିତ ମହାରାଜାଙ୍କର ମୁକୁଟରେ କଲି ଲାଗିଯାଇଛି, ହଁ। ତ ପରୀକ୍ଷିତ ରାଜାଙ୍କର ବୁଦ୍ଧି ଭ୍ରଷ୍ଟ ହେଇଗଲା। ହଏ ଗୋ। ତ ଜଣେ ଋଷି ଯେ ତପସ୍ୟା କରୁଥିଲେ, ହଁ, ହଁ। ସେ ଋଷିଙ୍କୁ ଯାଇକରି ସେ ପରୀକ୍ଷିତ ମହାରାଜା କଟୁବାକ୍ୟ କହିଥିଲେ। ଆଉ ଗୁଟେ ମଲା ସାପକେ ନେଇକରି ତାଙ୍କର ବେକରେ ଉଳେଇ ଦେଇଥିଲେ। ହଁ, ହଁ। ତ ସେଇ କାଣା କହିଲେ ଜାଣିଛ? କାଣା କହିଲେ ଗୋ? ଯେନ୍ ସାପକେ ମୋର ବେକରେ ଉଳେଇ ଦେଇଛେ, ତାଙ୍କର ପୁଅ ଦୁଇଟା ଦେଖିଲେ ଯେ ମୋର ବାପାଙ୍କର ଟଣ୍ଟିରେ ମଲା ସାପଟା ଉଳେଇ ଦେଇଛେ। ହଁ, ହଁ। ମୋର ବାପାଙ୍କର ଧ୍ୟାନ ମଧ୍ୟ ଭଗ୍ନ ହେଇଗଲା। ହଏ ଗୋ। ଏ ନନ୍ଦୁ। କାଇଁ ହେଲା? ଏଇ ତୋର ବାପାକେ ରାଜା ଗୁଟେ ହେଇଥିଲା, ଆର୍ ତୋର ବାପାକେ ଉଠେ ଉଠା ଦେଖଲା ଆର୍ ଟେନସନ କରି ମଲା ସାପ ଗୁଟେ ଚଟାନା ଗୁରେ ଦି କରି ଭାଗିଛି। ତ ସେ ତାଙ୍କର ପୁଅ ଦୁଇଟା ଅଭିଶାପ ଦେଲେ ପରୀକ୍ଷିତ ରାଜାକେ। ହଁ। ଯେନ୍ ସର୍ପର, ମଲା ସର୍ପକେ ମୋର ବାପାଙ୍କର ଟଣ୍ଟିରେ ଉଳେଇ ଦେଇଛେ, ହଁ, ହଁ। ଦିନେ ନା ଦିନେ ସେ ସର୍ପ କାରଣରୁ ତୋର ମୃତ୍ୟୁ ହେବା ବୋଲିକରି ଅଭିଶାପ 7 ଦିନର ଭିତରେ ତୋର ମୃତ୍ୟୁ ହେଇଯିବା, ଯା ମୋର ଅଭିଶାପ ଲାଗିଯିବା। ହଁ, ହଁ। ତ ଏହି ସମୟରେ ପରୀକ୍ଷିତ ମହାରାଜା କାଣା କଲେ? କାଣା କଲେ? ତ ସେ ଋଷିଙ୍କୁ ପଚରା ଉଚରା କଲେ। ହଁ। ତ ମୋର ପୁଅମାନେ ଯେହେତୁ ଅଭିଶାପ ଦେଇ ସାରିଛନ୍, ହଏ ଗୋ। ଋଷିଙ୍କର ଯେ ଶାପ୍ୟ ଆର୍ ପିତାଙ୍କର ବାକ୍ୟ, ବାକ୍ୟ। ଋଷିମୁନି ଅଭିଶାପ ଦେଲାଟା ସେଟା କେବେ ବି ନାଇଁ ଆପସ ଆସେ। ଭୁଲ ନାଇଁ ହୁଏ। ହଁ। ନିଶ୍ଚିନ୍ତ ଭାବରେ ତମେ 7 ଦିନରେ ମରବ। ତ ଯଦି ତାଙ୍କର ପ୍ରାୟଶ୍ଚିତ କରବ ବୋଇଲେ ଗୁଟେ ଉପାୟ କରବାକେ ପଡ଼ବା ବୋଇଲେ। କେନ୍ ଉପାୟ ଗୋ? ତ ଜଣେ ଋଷିଟେ ଅଛନ୍, ହଁ। ସେଇ ଋଷିଙ୍କର ପାଖରେ ତମେ ଯଦି କିଛି ବାର୍ତ୍ତା ଲାଭ କରବ ବୋଇଲେ ନିହାତି ଭାବରେ ତମକୁ ସେ ରକ୍ଷା କରିବେ ବୋଇଲେ। ହଁ, ହଁ। ଆଗୋ ଶୁକମୁନି ଋଷି ପାଖରେ ଯାଇଣ ପରୀକ୍ଷିତ ଯେ ମିଲିଲେ। ହଏ, ହଏ। 7 ଦିନ ଧରି ଭାଗବତ ଗୀତା ସେହୁ ଦେଖ ଗାନ କଲେ। 7 ଦିନ ଧରି ଭାଗବତ ଗୀତା ସେହୁ ଯେଉଁ ଗାନ କଲେ। ସେଇ ପରୀକ୍ଷିତ ମହାରାଜା ତାଙ୍କର ମୃତ୍ୟୁକେ ରକ୍ଷା କରବା ପାଇଁ ଶୁକମୁନି ଋଷିଙ୍କର ପାସକେ ଗଲେ ଆଉ 7 ଦିନ ପର୍ଯ୍ୟନ୍ତ ଭାଗବତ ଗୀତା ଶୁଣିଥିଲେ। ହଁ, ହଁ। ତ ଆଜ୍ଞା ଲେଖିଥିଲେ ଯେ ସର୍ବପ୍ରଥମେ କିଏ ଭାଗବତ ଶୁଣିଥିଲା ଆଉ କାହିଁକି ଶୁଣିଥିଲା? ତାଙ୍କର ମୃତ୍ୟୁକେ ରଖବା ପାଇଁ ପରୀକ୍ଷିତ ମହାରାଜା ଶୁକମୁନି ପାସେ 7 ଦିନ ପର୍ଯ୍ୟନ୍ତ ଭାଗବତ ଗୀତା ଶୁଣିଥିଲେ। ହଁ। ସେଥିର୍ ଲାଗି 7 ଦିନ। 7 ଦିନ। ଇମାଇ ତହୁଁ ଦୂତିକା ତତ୍ପରେ ଚଲିଲେ, ଚନ୍ଦ୍ରସେଣାପୁରେ ପ୍ରବେଶ ହେଲେ। ଆଗୋ ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଇମାଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଆଗୋ ଇ ରାଧାକୁ ଭେଟିଲେ ଏକାନ୍ତ ଯୋଗେ ମା। ଓହୋ ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କରଗ ନେଇ ନିଜ ପୁର ସଜନୀ ମୋ। ସଖୀରେ କି ନିମନ୍ତେ ବିଜେ କର। ଆମର ଯେନ୍ କି ମା ଅଞ୍ଜନା ଗୌଡ଼ କଲାରେ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍ ମାଳା ସହିତ। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାଣ ଦେଇଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। 36 ଗୁଡ଼ି କ୍ୟା ଗୁଡ଼ି ଗୋ? 36 ଗଡ଼ି କି କ୍ୟା ଗୁଡ଼ି ଗୋଟେ କହେବ କେନୁ? 36 ଗଡ଼ି। କାହେ? ଏ ବାବୁ! ଇ ମୋର କିଆ ଫୁଲର କହର, ହେ ସମକଟ ମଲି ଫୁଲର ମନ୍ଦାର ମକର ବାଉଲ କହର। ହେ ଚାଲ ବୁଲି ଯିମା ହରି ଶଙ୍କର। ହରି ଶଙ୍କର ଯେନ୍ତା କରି ବି ନବରେ। ହେ ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ହେ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। କିଆ ଫୁଲର କହର। ଏ ହେ, ଲାଗଲା କି ଯାଦୁର ଗୁଚି ଯାକୁ ଇନି ମାରଲେ କେନ୍ତା ମଜା, ଟିପ୍ ଟାପ୍ କରି ବାଜଲା ବଜା ମୁନୁଷ ଉପରେ ମେହେନ୍ଦି। ହେ ସମକଟ ମଲି ଫୁଲର ମନ୍ଦାର ମକର ବାଉଲ କହର। ଚାଲ ବୁଲି ଯିମା ହରି ଶଙ୍କର, ଚାଲ ବୁଲି ଯିମା ହରି ଶଙ୍କର, ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ହରିଶଙ୍କରକେ ଯିବ ବଏଲେ ରେ ମକର, ତୁମେ ଭୁଲି ନାଇଁ ପାର, ଯିମା କେଁ? ମତେ ତ ନେବ ବୋଲିକିରି ଆଗର୍ ନୁ କହୁଛେ, 3 ମାସ ନୁ ମୁଇଁ କହୁଛେ। ଇଟାକେ ନି ନେବ, ଇ ଗାଡ଼ି ନେବ ଖୁସି। ହରିଶଙ୍କର ଗଲେ ତମେ ଭୁଲି ନାଇଁ ପାର, ଜାନିଛ? ଝରଣା ପାଣି ମାନେ କୁଲୁ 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 କୁଲୁ। ମାଗୋ। ଆଉ ଗୀତ ପତ୍ର ଗାଉଥିସନ୍ କୁଇଲି ଚେରେ ମାନେ। ସରଲ ବାଟା ଗୋଟେ ବି ମଜା ଲାଗ୍ସି ଗୋ। ସବୁ ଠିକ୍ ନା ପୁତା। ହେ ହରିଶଙ୍କର ମାକଡ଼ ମାନେ ଭାରି ଡେଞ୍ଜର। ତତେ ମାକଡ଼ ମାନେ କାଣା କରସନ୍? କାଣା କରସନ୍? କ୍ୟା କରସନ୍? ଖୁଲା ମେଲା ଯଦି ସାମାନ ଦେଖଲା ବୋଲେ ହାଟକି କରି ନେଇ ଯାସନ୍, ନେଇ ଯାସନ୍। ହାଟକି କରି ନେଇ ଯିବା। ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ଆଗୋ। କାଲି ଝିମ୍ ଝିକା କରେ, ପାନିକେ ଦେଖେ ଲାଗ୍ସି। ହାଫୁସ୍, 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 ହାଫୁସ୍। ଏ, ପାନ୍ ଫୁଟେ କା, ଫୁଟେ କା। କରକରା କରି ଦେଇ। ଖାଇ, ଖାଇ, ଖାଇ। ହେ ହରିଶଙ୍କରକେ ଯିବାର ନାଇଁ ହୋ ମକର। ଆରେ ଇନେ ପେନ୍ ଗାଧୁଛେ। ଅସୁବିଧା ବାହାର ଲାଗো। ଆଗୋ ଇ କାଲି ଝିମ୍ ଝିକା କରତେ, ପାନିକେ ଦେଖେ ଲାଗ୍ସି। ଯେତନା ଚିଡ଼େ କି ଗାଧେଲେ ମକର, ଯେତନା ଚିଡ଼େ କି ଗାଧେଲେ ମକର। ଆଗୋ ନାଇଁ ଲାଗେ ପାନି କାତର, ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ବୁହେ ଝର ଝର, ସାଙ୍ଗ କେଡ଼େ ସୁନ୍ଦର। ଆରେ ମକର। ଓ। ଏତେ ରାତି ତମେ ମୋର୍ ଘରକେ ଆସିଛ, ମତେ ଭାରି, ମତେ ଡର ଡର ଲାଗୁଛେ ଗୋ। କିସ ପାଇଁ ଡରୁଛ ଲୋ? ଏଟା କାଁ ଡରବାର? ହେତେ ତୁମର କଥାକେ। ନାଇଁ ଡରବ, ଆମ ଘର ବାବୁ ଗୁଟେ ହେଲା, ନାଇଁ ଜାନ କି? ଏ ମା, ଇ ପରଦିନ ତମର ଗ୍ୟାସ ସରି ଯାଇଥିଲା ଯେ ଭରଲ ନା? ଏ ବୁଆ, ହେଥିର୍ ଲାଗି ତ 12 ବାଜେ ଯେ। ଏ ମକର, ଓ। ଏତେ ରାତି ତମେ ମୋର୍ ଘରକେ ଆସିଛ, ମତେ ଭାରି ଡର ଲାଗୁଛି। କାଁ ହେଲା ଜାଣିଛ? ଏତେ ରାତି କାହାର ସାହସ ନାଇଁ ନା ଯେ ଆମ ଘରକେ ପଶି ପାରବା, ହେ ଗୋ। ହଜାର ହଜାର ଲୋକ ମତେ ଜଗି କରି ରହିଛନ୍। ଇ ସବକର ଆଁଖି ଧୁଇଲ ମାରି କରି ଘରକେ ପଶବାଟା। କେନ୍ତା କେନ୍ତା ଘରକେ ସମି ଦେଲି ନ, ଇ କଣ୍ଟା ବାଡ଼ାକେ ହିଟେଇ କରି ଆର୍ କାଁ ଘରର ଘର ଯେ ଆମର ଘରକେ କିହେ ବି ନାଇଁ ସମନ। ବାଡ଼ା କେଡ଼େଟା ଲାଗିଛେ ଦେ। ଆସଲ ତ ବନେ କଲ। ହଁ। ଯେ କାଇଁ କାମ ଲାଗି ଆସଲ ସେ କଥା କୁହ। କହେମୁ କାଏଁ? ତାଙ୍କ ଘରେ କିଏ କିଏ ଅଛନ୍ କେ ଯେ ପଚରେ ଦେଖ। ନା ଲୋ ମକର। କୁହ। ମା, ତମର ଘରେ କିଏ କିଏ ଅଛନ୍? ତମର ଘରେ କିଏ କିଏ ଅଛନ୍ କେ ବୋଲଛେ? କିଏ ଥିବେ ଏତେ ରାତି କାମ କରେ? ମା, ତମର ନନୀ ଗୁଟେ ମରିଗଲା ବୋଇଲେ ଯେ ସତ୍? କିଏ କହେଲା ତମକୁ? ମା, ମୁଇଁ ଇ ଗାଁକେ ଆସି ନାଇଁ ପାରବାରୁ ଇ ପଡ଼ା ଲୋକ ରାଧା ନନୀ ମରିଗଲା, ମରିଗଲା, ମରିଗଲା। ସବୁ ହଉଲା ମାରି ଦଉଥିଲେ। ନେଲା କଥା କହିଛନ୍। ବୋଇଲେ ଆମର ନନ୍ଦର ଟିକେ ଗୁଣ ଚଲନ ନାଇଁ ନା ଲୋ? ଗୋଡ଼ ହାତ ନାଇଁ ନା? ଗୋଡ଼ ସବୁ ଠିକ୍ ଅଛେ ରେ। ଚଲନ ବ୍ୟବହାର ନାଇଁ ନା? ତାର ଚଲନ ବ୍ୟବହାର ଟିକେ ଭଲ୍ ନାଇଁ ନା। ମା, କାଁ ଚଲନ କର? ସୁନ୍ଦର ବି ଦିଶୁଛେ, ମାତର କେଁ କରବୁ, ବିୟୁଟିଫୁଲ ବାରି ଅଛେ, ମାତର କେଁ କରବୁ? ଖେଲେ ତ ଉଁଚେନି। ଦିନେ ତ ନା ମୁଇଁ ବି ଥାଲି ତି ହାତ ଧୁଇ ଦେସି। ଏଟା ଟୁକେଲ ଲୋକର ଚଲନ କେ, ଖେଇ କରି ନି ଆଁଚବାର। ଢାଙ୍ଗରେ ଟୁକେଲ ଚଲନ। ମୁଇଁ ଯେ ଦିନେ ଛନା ଏନ୍ତା କରିଦେସି। ଯେ ଦିନେ ଛନା ଛାଣ ହେଇ ବି ଯିବା। ହଗଲେ ତ ଛୋଚେନି। ଏ ବୁଆ, ଇଟା ତ ଡେଞ୍ଜର କାମ। ଗନ୍ଧି ମରୁଥିସି ତାର କ୍ୱାର୍ଟରକେ ଯେନେ ପାରୁ। ଆର୍ ଚଲେ ଗୋ ବୁଆ, କୁଲରକେ ପେଲଗି କରି ହେଲା। ଏ ଓକେ। ତାର କଥା ଛାଡ଼, ଏତେ ରାତି ତମକୁ କିଏ ଦେଖୁଛି? ତମେ କାଏଁ ହେଲେ ଆସଲ ସେ କଥା କୁହ। ନାଇଁ, ସେ ଟଙ୍କା 50ଟା ଭେଣ୍ଟି ବ୍ୟକ୍ତି ଥିଲା ଯେ ବେଟି ଭେଲ ନା ଲାଗେ ବୋଲଛେ, ଅଛି, ଅଛି। ରିଟର୍ନ ହେବା ଆସିକି। ଯେ କହେମି? କୁହ, କୁହ। ଆଗ ଇ ଦୁତି କାଁ ବୋଇଲେ ଶୁଣ ଲୋ ସହି। ଇ ଗୁପତର କଥା କହୁଛି ମୁହିଁ। ଆଗ କଲେ କଲେ କହ ମୋର କାନ୍ତରେ ଘାଇଁ କହ। ଇ ମା ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହେ ପିଲା, ହେ ପିଲା ମତେ ମନେ ରଖିଛନ୍ତି? କାଁ କରି କରି ପଠାଲେ? ଆରେ ତୁମ ଠାରେ ତାଙ୍କର ବଳିଛି ମନ ମା ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ ସଜନ। ଇ ନନ୍ ଷ୍ଟପ୍ କାଣା ଗାଉଛ ବୋ? ତାହେଲେ ଥେବି ଥେବି କରିକି ଆମେ। ହେ ପିଲା ଘରେ ଏବେ ଧାନ ପହ୍ଲା ଫିକିଥିଲେ ନାଇଁ କି? କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ ବୋଇଲେ ଇଆଡ଼େ ସ୍ୱର ନେ ବାବା ତାହେଲେ। ଧାନ ଚଉଲ କେ ଲୋକ ବିହିରସନ୍। ହଁ। ହେ କାଣା କୃଷ୍ଣଚନ୍ଦ୍ର ସାଙ୍ଗେ ବିହିର ବର? ଇବା ବିହିରଟା, ବିହିର ବା ବଲବାରଟା ନାଇଁ ଜାନ? ନାଇଁ। ଆମର ଆଡ଼େ ଯଦି ନୂଆ ନୂଆ ବିହା ହେଲେ ବିହିରସନ୍। ବିହା ହେଲେ ବିହିର ବେ? ହଁ। କିଏ କିଏ ଏଟା ବିହିରସନ୍? ଏ ବକରା। ଯାହା କହେବ ମତେ ସିଧା ସିଧା କହେବ, ମତେ ବୁଝି ପାରବି, ହଁ। ହେଟା ବିଗିଡ଼ ଅଛନ୍, ହେଟା ମନ୍ଦିର ଫନ୍ଦିର ଯାସତ୍ କନିଆ ହାରି ବର୍ଷକିଲା। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। ସଜନୀ ଲୋ। ଦେଖ ତ ପୂର୍ବ ଭାଗ୍ୟ ଥିଲା ତୋହର। ପିଲା ହେନ୍ତା ବୋଇଲେ? ଇ କଥା କହ। ସେ ପିଲା ହେନ୍ତା ବୋଇଲେ? ହଏ। ଇ କଥା କହି ଆସିଛେ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା କହି ଆସିଛୁ ଭାଇ? ନାଇଁ ଗୋ, ହେଟା କେନ୍ତା କରି ପାପ କଥା? ଏଟା ଭଲ କଥା କହି ଆସିଛେ ଭାଇ ଖାଇ। ଅଲାଜୁକ ଯେନ୍ କୁଡ଼କି ଠେଲି। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦେଇଛେ। ଛାତି ତଲେ ଲେଖିଦେବେ। ଇ କଥା ମୋର ଘରକେ କହେବେ, ତୁମକୁ ଲାଜ ସରମ ନାଇଁ ଲାଗିଲା? ଏଟା କେ ଲାଜ, ଲଜା, ଲାଜ ସରମ? ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଦେଖ, ଦେଖ, ଇ ସତୀ ଦେଖ, ଇ ସତୀ ରଜରବତୀ। ନିଜର ଭଞ୍ଜା ଲାଗସନ୍। ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ହଁ କଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ଚୁମଲା ଭଞ୍ଜା। ପ୍ରଭୁ ରାମ, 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 ରାମ। ବମ୍, ବମ୍, ବମ୍। ଏ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଏଟା ଭଲ କଥା କହିଲେ। ଦିଲ ଲାଗି ଗାଦି ତ ପରୀକ୍ଷା ଚିଜ ହେ ବୋଲୁଛେ। ହଁ। ହଁ, ପଇସା ଦେନା ପୁତା, ତପ ଚା ପିନା, ପ୍ୟାର ନାଇଁ କରନା ତ ଘୁଟ ଘୁଟ କେ କ୍ୟୁଁ ମରନା। କୁକରା ମାରବ ଗଞ୍ଜା, ମନୁଷ କରବ ଭଞ୍ଜା, ଧାନ କମାବ କଞ୍ଜି, ଆର୍ ମେହେଜି ଆନବ ଭାଞ୍ଜି। ଦେଖ ରେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା, ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହନ କହନ ଟୁଣାର ଭୁରେ କହିବି ଦେଲେ। ଇ ବୁଢ଼ୀ ମେହେଜିକେ ତ ଲାଜ ଲାଗବାର କଥା, ଧାଇଁ ଆସିଛେ ଭାଇ, କାଇ। ଇ ଗାଁର ଲୋକ କମ ସେ କମ ବି 200-300 ଲୋକ ବସିଛନ୍। ଆଗେ ବି ଅଛନ୍ କେନ? ଇ ଗାଁର ଲୋକ ପଚର ଯେ କିଏ ଯଦି ମତେ ଇଟା ବୁଢ଼ୀ ମେହେଜିଆ ଯଦି ବୋଲିଦେଲା ବେଲେ ତାର ସଙ୍ଗେ ଧାଙ୍ଗରି ହଉଛେ ବୋଲ ଭାଇ। ଦୁଇ ପିଲାର ମା ମୁଇଁ କାଁ ହେଇଛେ? କାଁ ହେଇଛେ? ଦେଖେ ଦେ ସବକେ ଦୁଇ। ହଁ ବା। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନେ କରବୁ ବିଚାର। ମୋର୍ ମକର ସାଙ୍ଗ ଆସରେ ଯେ ଭଲ କଥା ପଦେ ହେମା ରେ ବୋଲୁଛେ। ଭାଇ ଖାଇ ଅଲାଜୁକ ନି, ଛୁଆ ବେଲୁ ମୁଇଁ ତମକୁ ଜାଣିଛେ ହୋ, ମୋର୍ ଟହଲ ମହଲ ଗୁରି, ଆର୍ ଢୁଣୁଆ ଲଗା ଝୁରି। ହଁ, ଯା କହେଲ, କହେଲ ନ, ଆର୍ ଗୋଡ଼କେ କଷଣ ପେଲା ନ। ମୁଇଁ ଯେ ଖାଇବୁ ରେ, ପିଇବୁ ରେ, ଶୁଇବୁ ରେ, ହଗବୁ ରେ, ବସବୁ ରେ, କେଡ଼େ ସୁନ୍ଦର। ଆମ ଘରେ ତ ଆମେ ଭୁକେ ଶୋଉଛୁ, ନାଇଁ କି? ତାର ଘର ଗୁଟେ ଦୁସରି, ଆର୍ ତମର ଘର ଗୁଟେ ଦୁସରି। କପା, କପା 80 କୁଇଣ୍ଟାଲ ପେଲା। କପା, କପା 80 କୁଇଣ୍ଟାଲ କପା। 40 କୁଇଣ୍ଟାଲ ନାଇଁ ବିକବାର, ତାର ରେଟ୍ ହେଲେ ବିକମି ବୋଲଛେ। ଆର୍ ତାର ବଞ୍ଜଡ଼ା କଥା କହିଦେବ। ଆର୍ ତାର ବଞ୍ଜଡ଼ା, ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ପେଇଛେ। ବଞ୍ଜଡ଼ା। ଇ ବଞ୍ଜଡ଼ା ଏକା କାନ୍ଦେ, ମୁଡ଼େ ଛାବି ହେବେ। ହଁ, ଦେ। ଇ ବଞ୍ଜଡ଼ା କାଁଟା ଅଛି, ସୋର ନାଇଁ ପାବାରଟା। ବଞ୍ଜଡ଼ା ତ ଗେ ବୁଲ ଚରି ଗଲେ ଲାଇନ ଲାଇନ ତି ଲଟକୁଛେ ମା। ବଞ୍ଜଡ଼ା କାଏଁ କାମ? ବଞ୍ଜଡ଼ା କାଏଁ କାମ? ଯାହାକେ ଯଦି ତେଲ ପେରାସନ୍, ଆର୍ ଯାହାକେ ଯଦି ଛୁଆ ପିଲା ହେଇ ନି ପାରୁଛେ, ଏ ଧ୍ୟାନ ସାନ ବାବୁ, ଆମ ସାନଟା ଇ ବଣ କିତି ଦେଲା କେ ହେଲା ନାଇଁ ଦେଖବାର ଭାଇ। ବଞ୍ଜଡ଼ା ତେଲ। ହଁ। ଓଏ ରେ ବେଡ଼ି, ଆଘ ଇ ଚକୁଡ଼ା ମଝି ବିକ୍ରି ହଉଥିଲା କେଁ? ଏବେ 40 ଟଙ୍କା ହଉଛେ ଚକୁଡ଼ା ମଝି। ତମର ସାନ ବାବୁ ଖନେ ନାକେ କଥା ହେସନ୍ ନାଇଁ ଗୋ? ଓଏ, ନାକେ କଥା ହେସିନ୍ ଆମର ଏମିତି। ସେ ଶାଗ ଖନେ ନି ଦେଲା ଯେ କାଏଁ ବୋଇଲେ? ଜିଆ, କାଁ ସାଙ୍ଗ ରାନ୍ଧିଥିଲା ଯେ ଆମା ପୁରୀ ଦିଟା ଭାଜି ଦେଇଥିଲା ଯେ ମା ସୁଆନ ଲାଗୁଛେ, ସୁଆନ ଲାଗୁଛେ, ଆର୍ ଖଣା ଦେ। ଆର୍ ସର ତେଲ ଖେଇଦେଲା। ଆର୍ ହେତି ନେ ଗୋ, ସାତ ବୋରା ଘି ପେଲା ଇ ବର୍ଷ। ସାତ ବୋରା ଘି? ଘି। ଆଚ୍ଛା, ଆଚ୍ଛା। ଗୁହାଲ ଗୁହାଲ ପଏସା। ଗୁହାଲ ଗୁହାଲ ପଏସା। ପଏସା। ବୋତଲ ବୋତଲ ଶିକାର ମାଛ। ପେଟି ପେଟି ଗିଆ ବୁଇ। ଆର୍ ଖୋରି ଖୋରି ମଦ। ମଦ। ଗୁହାଲ ଗୁହାଲ ପଏସା। ହଁ। ପେଟି ପେଟି ଗିଆ ବୋଇଲେ। ଗିଆ ବୋଇଲେ। ପେଟି ପେଟି ପଏସା, ଗୁହାଲ ଗୁହାଲ ଗିଆ ବୋଇଲେ। ନାଇଁ, ନାଇଁ, ଗୁହାଲ ଗୁହାଲ। ଉଲ୍ଟିଆ କଥା ହେସନ୍। ଯଶ ପିଲାକେ କହବ, ଆମର ପାଖେ ସମିଆ ନାଇନ। ସଜନୀ ଗୋ, ସମିଆ ଦେବ କି କାଣା? ଆମର ଲାଗି ସମିଆ ଦେବ ଟିକେ। ସେ ପିଲାକେ କହବ ଯେ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା। ଇ କେଁ ଘରର ଘର କେ ଯେ 16ଟା ତାଲା ଲଗଉଛ? ଏ ପିଲା ଯେନ୍ତା ଗୋଡ଼ ହାତ ଧରି ଯେ ଏନ୍ତା ଉଠେ ତ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ଆଚ୍ଛା। ସେ ପିଲା ଯଦି ଗୁଟେ ଚାବି ନ ଖୁଲବେ ବୋଇଲେ ମୋର୍ ଘରକେ ଆସି ପାରବେ। ଯେ ତମେ ନେଇ ଯାଅ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣାଅ। ଆଚ୍ଛା, କେନ୍ ଆଜ୍ଞା ବସନ୍? କେନ୍? ଅଫିସ କହୁଛି କେଁ? ଅତି ଶୀଘ୍ର ଜଣାଅ ବୋଲୁଛି। ଅଫିସ ଯା, ଜଣେଇ ଦେବୁ ଯା। ରାଧା ମା କହିଛନ୍ ଯେ ତମର ଅଫିସ ଥି ଜଣାବାର ଅଛି, ଲେଟର ପଢି ଦିଅ। ସବ୍ ଝୁମୁରୁ ମାନେ। ଯେ ତମେ ନେଇ ଯାଅ। ଆଗୋ ଇ ଦୂତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସାନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁହ ପରମ ଘିଚିବେ ବୁଢ଼ା ହୁଙ୍ଗାର। ହେନ୍ତା ବୁଢ଼ା ବୁଢ଼ୀ ହେଲେ ହେନ୍ତା କାମ ନାଇଁ କରବ। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଓହୋ! ଆହା ଦେଖିଣ ଯଶୋଦା ସୁତ, ଆଗୋ ପଚାରନ୍ତି ସହି, ଗୋ କି ବଇଲେ ରାଇ ସଜନୀ ଗୋ। ଆଗୋ ବୁଝାଇ କହ ବହନ। ଦୂତୀ ଗୋ, ମୋର୍ ମାଇ କାଁ ବୋଇଲେ ଗୋ ଧନ? ତୁମର ମାଇ ଘର ଯାଇଥିଲି ଯେ ପିଲା ନିଷ୍ପତ୍ତି ନି ବୋଇଲେ। ନିଷ୍ପତ୍ତି ନାଇଁ ବୋଇଲେ? କେତେ ବୁଝେଇ ସୁଝେଇ ଜୁହାର ବିହାର କଥାବାର୍ତ୍ତା ନାଇଁ କରେ ବୁଆ, କେତେ ଲଡୁ ମିଠା ଖୁଆଇ ଦେଖିନି। ମାଇକିନା ହୁଁ କି ହାଁ ନାଇଁ କଲା, ତମକେ କହି ପଠେଇଛନ୍। ଆର୍ ଗୁଟେ କଥା କହିଛନ୍ ବାବୁ। କାଁ ବୋଇଲେ ଗୋ? କହେଲା କଥାକେ କହବାକେ ମତେ କାଣା ଲାଗୁଛେ। ନଥିବ ସୂରୁଜ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର। ସାଗର। ସେହି ସମୟରେ ଆସିବେ ସେ ଚକ୍ରଧର ବୋଇଲେ। ହେନ୍ତା ବୋଇଲେ? ଆର୍ ଗୁଟେ କଥା କହିଛନ୍। କାଁ ବୋଇଲେ ଗୋ? ଚାରିଦିଗେ 16ଟା ତାଲା ମାରିଛନ୍, 16ଟା, ଗୁଟେ କି ନାଇଁ, 16ଟା, ବଡ଼ ଲମ୍ବା ଛୋଟ ଛୋଟ, ଛୋଟ ଛୋଟ ତାଲା ତ। ଏ ତୋର ବାର ଦୁଆରେ ଲଗାସୁ, ଏ ତାଲା ନାଇଁ ସେ। କାଁ ତାଲା? କାଁ ତାଲା ଗୋ? ପଞ୍ଜାବୀ ତାଲା। 16ଟା ତାଲା ମରା ହେଇଛେ। ଆଠଟା ଜଗୁଆଲ ଅଛନ୍। ସିକ୍ୟୁରିଟି ଗାର୍ଡ। ହଁ। ଖେଇ ଖେଇ କରି ପୋକିଛତ୍ ରେ ବୁଆ, ନାଇଁ କର ପୋରୁଛତ୍ ଖାଲି ରାତି। ସବୁ ବାଟକେ ଜୁନା ତାଲା ଅଛେ, ଏଇ ନୂଆ ତାଲା ଅଛେ, ଏଇ ବାଟକେ। ମତେ ଯିବା ଲାଗି କହିଲେ। ତମକୁ ଯିବା ଲାଗି କହିଲେ। ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାଶ। କହି ଦୂତିକା ଚଲିଲେ ନିଜ ସଦନ। କୁଞ୍ଜ ଦ୍ୱାର ବିଜେ ନାରାୟଣ। ତାହେଲେ ତାଲା ନି ଖୁଲିବାର ତ ମୋର୍ ମାଇ ନି ଉଠନ୍ ସଖା। କେନ୍ତା ଭାବରେ ଯିମା? ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଲିଲେ ଚାବି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ମାଇ ଗୋ, ରାଧା, ଉଠ ଗୋ ଧନ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ରାଧା, ଉଠ, ଉଠ, ଉଠ ଗୋ ମାଇ। ପୂର୍ବ ଗଲା। ଗଲା, ପଶ୍ଚିମ ବି ଗଲା, ମୋର ମାଇ ନିନ। ଭେଲି ଉତ୍ତର ଦିଗେ ଥିବେ ସଖା। ହେଇପାରନ୍। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇଲୋ ରାଧା। ପୂର୍ବ, ପଶ୍ଚିମ, ଉତ୍ତରରେ ଯଦି ନାଇଁ ନ ବୋଲେ ଦକ୍ଷିଣ ଦିଗେ ମୋର ମାଇ ଅଛନ୍ ସଖା। ଆହା, ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭୈରଶାଳା ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇଗୋ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଁ ନ ଭୁଲ। ମାଇଗୋ! ସଖା ହୋ, ଏବେ ମୋର ମାଇକେ ଉଠାଲେ ଉଠବେ ସଖା। ତାର ଯାହାର ପାଦପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ତପସ୍ୟା କରି ନାଇଁ ପାଇଲେ, ଯାହାର ପାଦପଦ୍ମକେ କୋଟି କୋଟି ଋଷିମୁନି ମାନେ ତପସ୍ୟା କରି ନାଇଁ ପାଇଲେ, ଇତି ରାତି କାଣା ଭଗବାନ ଆମ ଘରକୁ ଆସିଲେ ଗୋ। ହେ ପିଲା କୃଷ୍ଣଚନ୍ଦ୍ର ବୋଲିକରି କହୁଛନ୍। ଯଦି ପ୍ରକୃତେ କୃଷ୍ଣଚନ୍ଦ୍ର, ହଁ, ଯଦି ପ୍ରକୃତେ କୃଷ୍ଣଚନ୍ଦ୍ର ହେଇଥିବେ ବୋଲେ କଥାଟା ଆମେ ପିଲାକେ ପଚରାମା, ତାପରେ ଯେ ବିଶ୍ୱାସ କର୍ମା ଯେ ପ୍ରକୃତେ କୃଷ୍ଣଚନ୍ଦ୍ର। ବାବୁ ଗୋ। ମାଇ ଗୋ। ହେ ଧନ ମାଲି ଗୋ। ମୁଇଁ ତୁମର ଧନ ମାଲି। ହେ ମୋର୍ ସୁନା ଥାଲି ଗୋ। ତ ଦେଖଲୁ, ମୁଇଁ ସୁନା ଥାଲି ବି। ହେ ମୋର୍ ଧନ ମାଲି ଗୋ। ହେ ମୋର୍ ସୁନା ଥାଲି ଗୋ। ହଁ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଖାଲି ପଦେ? ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ଧନ ମାଲି ଗୋ, ସୁନା ଥାଲି ଗୋ। ଧନ ମାଲି ଗୋ, ସୁନା ଥାଲି ଗୋ, ମୋର୍ ଧନ ମାଲି ଗୋ, ହେ ମୋର୍ ସୁନା ଥାଲି ଗୋ, ହେ ମୋର୍ ଧନ ମାଲି ଗୋ, ହେ ମୋର୍ ସୁନା ଥାଲି ଗୋ, ମତେ କଥା ପଦେ କହି ଦେବ ଗୋ ଧନ। ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। କଥା ପଦେ କହି ଦେବ ଗୋ ଧନ। ଭାଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ ହୋ। ମାଇ ଗୋ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଲା। ହଁ, ହଁ। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ଯମୁନା ଭରି। ଗଜାକେ ବନ୍ଦ କରି ଦେଇଥିଲେ ବନେ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବାଲା। ହଁ, ହଁ। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ସକାଲ ପାହି ବସି। ମତେ ନାଇଁ କରି ଗୋ ପଚାରୁଛନ୍ କହ ସତ ସତ। ହଏ ଗୋ ବାବୁ, ହଏ ଗୋ ବାବୁ, ହଏ ଗୋ ବାବୁ, ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ମତେ ନାଇଁ କରି ଗୋ ପଚାରୁଛନ୍ କହ ସତ ସତ। ଇଟା ତ ଭାବି ଭାବି ଲେଖେ ଦେଇଥିନା। ହଏ ଗୋ ମତେ କଥା ପଦେ କହି ଦେବ ଗୋ ଭାନା। ହଏ ଗୋ ମତେ କଥା ପଦେ କହି ଦେବ ଗୋ ଭାନା। Hello, hello. ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ ମାଇ। ହଏ, ସକାଲ ପାଇଲେ ତ ହେଟା ହେସି ନା। ନାନିଲା, ହେ, ଯେତେବେଲେ 7 ଦିନ 7 ରାତି ଅନ୍ଧକାର ଘଟି ଯାଇଥିଲା, ଭଗବାନ ଶ୍ରୀକୃଷ୍ଣ ଗୋପପୁର ବାସୀଙ୍କୁ ସମସ୍ତଙ୍କୁ ମନା କଲେ ଯେ ତମେ ଇନ୍ଦ୍ରକୁ କାହିଁ ରାଜ ପୂଜା କରୁଛ? ହଁ, ହଁ। ଗିରି ଗୋବର୍ଦ୍ଧନ ପର୍ବତକେ ପୂଜା କର। କର। ତ ଏଇ କଥା ମାନିକରି ଯେତେବେଲେ ସମସ୍ତେ ଗୋବର୍ଦ୍ଧନ ପୂଜା କଲେ, ହଁ। ଇନ୍ଦ୍ର ସହି ନି ପାଇଲା। ହଏ ଗୋ। ଆଉ 7 ଦିନ 7 ରାଏତ ପର୍ଯ୍ୟନ୍ତ ଗୋପପୁରରେ ଲଗାଣ ବର୍ଷା କରିଥିଲା ଇନ୍ଦ୍ର ରାଜା। ତ ସେ ବର୍ଷା ଜଲଟା କେନ୍ ଆଡ଼େ ଗଲା ଯେ ଗୋପପୁର ଯମୁନାରେ ଟିକେ ବି ପାଣି ନାଇଁ ବଢ଼ଲା? ସେଇ କଥା ଯଦି ମତେ ବୁଝେଇକରି କହେବ ବୋଇଲେ କିଛି ନା କିଛି ବ୍ୟବସ୍ଥା କର୍ମା ନାଇଁ। ହଁ, ହଁ। ବୁଝିଲ? ସତେ ଗୋ ମାଇ, ଇ କଥା କହିଲେ ଘରକେ ନେବ? ହେଟା ତମକୁ ଡାଉଟ ଲାଗୁଛି କି ଗୋ ପିଲା? ଆଗୋ ଗଜଗମନି ମୋ ଗେଲେଇ ରାନୀ ଗୋ। ଆହାରେ ପିଲା। ଏ ମତେ କରିନେ, କରିନେ, କରିନେ ଘାତ ରାଜା, ରାଜା, ରାଜା। ମୋକେ ବି କରି କାଣା? ମତେ 27 ବର୍ଷ। ହେଟା, ହଁ, ଠିକ୍ ଅଛି। ଆମର୍ ଦାଦା ପଚରେଇଛନ୍ ଯେ ପ୍ରକୃତେ ରମାକାନ୍ତକେ କେତେ ବୟସ ହଉଛି, ଆଉ ନାଟ କରବାରଟା କେତେ ବୟସ ହଉଛି। ମୋର୍ ବୟସଟା ହଉଛି 27 ବର୍ଷ। ଆଉ କଳାକାର ଜୀବନରେ ମତେ 8 ବର୍ଷ ହେଲା ମୁଇଁ କଳାକାର ଜୀବନକେ ଆସିଛେ। ଆଉ ବିଶେଷ ଆଉ କାଣା କହେମି? ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ସଠିକ୍। ମୋକେ ବି ଲାଗେ ସୁରୁତା ଗୋ। ହଁ, ଏଟା କହମା, ଇହାଦେ କହମା, ରଖା ହେଇଛେ। ଜୟଦେବ ଡିଜେ ମେଲୋଡି ସଙ୍ଗ ପାସ୍ ଧନୁର୍ଜୟ। ତୁଇ ମୋର୍ ଛାତିର୍ କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ରେ। ହାୟ, ହାୟ। ଏ ମତେ କରିନେ ଘାତ ରାଜା, ମତେ କରିନେ ଘାତ ରାଜା, ରାଜା, ରାଜା। ମାଇ ଗୋ, ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ସତେ ଗୋ। ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର୍ କଲଜା। ମୋକେ ବି ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ ଫପସିଆ। ତୁଇ ମୋର୍ ଛାତିର୍ କଲଜା। ବର। ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ଋଷି ବର ମାଇ, ସେ ଅଗସ୍ତି ଋଷି ବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ତ୍ରେତୟା ଯୁଗରେ ଦିନେ ଅଗସ୍ତି ମୁନି ଅଯୋଧ୍ୟା ନଗରକେ ବୁଲି ଯାଇଥିଲେ। ସେହି ଦିନ ଠାରୁ ସୀତା ମାତା ନିଜର ହାତରେ 21 ଦିନ ପର୍ଯ୍ୟନ୍ତ ରାନ୍ଧି ରାନ୍ଧି କରି ପ୍ରଜାମାନଙ୍କୁ ସମସ୍ତଙ୍କୁ ଖାଇବା ଲାଗି ଦଉଛନ୍। 21 ଦିନ ପର୍ଯ୍ୟନ୍ତ। ତ ସମସ୍ତେ ଖାଇଲା ପରେ ଗୋ ମାଇ, ଆଚ୍ଛା, ସମସ୍ତଙ୍କର ପେଟ ପୁରଲା, ଅଗସ୍ତି ମୁନିଙ୍କର ପେଟ ନେଇ ପୁରଲା। ଅଗସ୍ତି ମୁନି କାଣା କଲେ? ଅଗସ୍ତି ମୁନି କାଣା କଲେ? ସୀତା ପାଖେ ଯାଇକରି ପାଣି ମାଗୁଛନ୍। ସୀତାକୁ ଅଗସ୍ତି ଋଷି। ଆଲୋ ମା ସୀତା, ହଁ। ତୋର ହାତ ରନ୍ଧା 21 ଦିନ ଖାଇଲା ପରେ ବି ଲିଲା ଗୋ, ଖାଇଲେ ବି ପାଣି ନାଇଁ ଦିଲା। ଆଗୋ ଦଣ୍ଡି ରାମାୟଣ ଗୋ, ମାଇ ଗୋ ପ୍ରମାଣ ରହିଛି। ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗୋ। ଲେଖିଛେ ବିପିନ ବଜରଙ୍ଗୀର ବେଟା ଗୋ। କଲିକତା ଆଗେ ସୁଜୁତା ଗୋ, ତୁଇ ମୋ ଛାତିର କଲେଜା। କଲିକତା ଲାଗେ ସୁଜୁତା ଗୋ, ତୁଇ ମୋ ଛାତିର କଲେଜା।